ܐܚܘܢܝ ܘܚܬܝ، ܫܠܡܐ ܕܡܪܢ ܝܫܘܥ ܡܫܝܚܐ ܗܘܐ ܥܡܘܟܘܢ. ܡܚܒܢܘܟܘܢ ܩܫܝܫܐ ܕܓܠܣ ܫܡܘܐܝܠ ܒܒܐ ܐܒܪܗܡ، ܪܥܝܐ ܕܥܕܬܐ ܕGrace Assyrian Evangelical Church. ܒܚܕܝܐ ܝܘܚ ܡܘܚܒ̈ܝ ܕܡܪܝܐ ܒܟܝܕܢ ܝܠܗ ܒܟܠ ܝܘܡܐ ܚܕܬܐ ܕܗܘܚ ܩܐ ܡܗܙܘܪܐ ܕܝܗ ܫܟܘܪܗ ܥܠ ܟܠ ܒܘܪ̈ܟܬܐ ܕܡܫܦܘܚܐ ܝܠܗ ܥܠ ܚܝܘܬܢ. ܫܟܘܪܗ ܡܣܒܒ ܝܠܗ ܐܠܗܐ ܛܒܐ، ܐܠܗܐ ܩܕܝܫܐ، ܐܠܗܐ ܪܚܡܢܐ، ܐܠܗܐ ܡܠܝܐ ܡܢ ܚܘܒܐ ܘܫܦܩܬ ܕܦܘܪܩܢܐ ܕܝܗ. ܚܘܫ ܐܬܚ ܒܫܪܝܬܐ ܡܘܚܒ̈ܝ ܓܘ ܕܐܗܐ ܬܦܩܬܢ، ܩܪܚ ܡܢ ܚܒܪܐ ܕܡܪܝܐ. ܐܕܝܘܡ ܒܬ ܗܘܝܐ ܩܪܝܬܢ ܡܢ ܡܙܡܘܪܐ ܕ1، سوف أقرأ من المزمور الأول. ܗܕܟܐ ܟܬܒܐ ܩܕܝܫܐ ܒܐܡܪܐ ܝܠܗ: ܛܘܒܐ ܠܐܢܫܐ ܒܡܠܟܐ ܕܒܝܫ̈ܐ ܠܐ ܚܕܪܗ، ܘܒܐܘܪܚܐ ܕܚܛܝ̈ܐ ܠܐ ܟܠܐ ܠܗ، ܘܒܡܘܬܒܐ ܕܡܣܚܪ̈ܢܐ ܠܐ ܝܬܒ ܠܗ، ܐܠܐ ܒܢܡܘܣܐ ܕܡܪܝܐ ܝܠܗ ܒܘܣܡܐ، ܘܒܢܡܘܣܗ ܟܐ ܗܓܐ ܐܝܡܡܐ ܘܠܝܠܐ. ܒܬ ܗܘܐ ܐܝܟ ܐܝܠܢܐ ܫܬܝܠܐ ܥܠ ܫܩܝܬ̈ܐ ܕܡܝ̈ܐ، ܛܥܘܢܬܗ ܟܐ ܝܗܒܠ ܒܙܒܢܗ، ܘܛܪܦܗ ܠܐ ܢܬܪ، ܘܟܠ ܕܥܒܕ ܟܐ ܡܢܬܐ. ܠܐ ܝܢܐ ܗܕܟܐ ܒܝܫ̈ܐ، ܐܠܐ ܐܝܟ ܬܘܢܐ ܝܢܐ ܕܟܐ ܕܪܝ ܠܗ ܦܘܚܐ. ܒܘܬ ܕܐܗܐ ܒܝܫ̈ܐ ܠܐ ܟܠܝ ܡܩܘܝܢ̈ܐ ܒܕܝܢܬܐ، ܐܦ ܠܐ ܚܛܝ̈ܐ ܒܟܢܘܫܝܐ ܕܙܕܝܩ̈ܐ. ܣܒܒ ܟܐ ܝܕܥ ܡܪܝܐ ܐܘܪܚܐ ܕܙܕܝܩ̈ܐ، ܐܝܢܐ ܐܘܪܚܐ ܕܒܝܫ̈ܐ ܒܬ ܬܠܩܐ. ܐܡܝܢ. ܚܘܫ ܐܬܚ ܒܫܪܝܬܐ ܡܘܚܒ̈ܝ، ܫܟܪܚ ܠܗ ܡܪܝܐ ܒܚܕ ܗܡܙܡܢ ܨܠܘܬܐ، ܣܓܕܚ ܠܗ ܒܪܘܚܐ ܘܒܣܪܣܬܘܬܐ. ܝܐ ܐܝܠ ܐܠܗܐ ܒܒܐ ܕܪ̈ܚܡܐ ܘܫܦܩܬ، ܒܐܬܝܐ ܝܘܚ ܩܡܘܟ ܓܘ ܕܐܗܐ ܪܡܫܐ، ܫܟܘܪܘܟ ܥܠ ܡܚܒܬܘܟ ܘܥܠ ܦܘܪܩܢܘܟ. ܫܟܘܪܘܟ ܡܣܒܒ ܝܐ ܡܪܝܐ ܟܠ ܝܘܡܐ ܚܕܬܐ ܒܝܗܒܢ ܝܘܬ ܝܐ ܡܪܝܐ ܚܝܘܬܐ ܚܕܬܐ، ܩܕ ܣܓܕܚ ܠܘܟ، ܩܕ ܫܒܚܚ ܠܘܟ، ܩܕ ܡܫܚܕܚ ܒܫܡܘܟ ܩܕܝܫܐ ܦܪܘܩܐ ܕܟܠ. ܝܐ ܡܪܝܐ، ܓܘ ܕܐܗܐ ܝܘܡܐ ܣܢܝܩܐ ܝܘܚ ܐܠܘܟ، ܣܢܝܩܐ ܝܘܚ ܕܐܢܬ ܡܠܦܬܢ، ܣܢܝܩܐ ܝܘܚ ܕܐܢܬ ܡܗܕܬܢ، ܣܢܝܩܐ ܝܘܚ ܕܐܢܬ ܝܐ ܡܪܝܐ ܒܪܢܬ ܪܥܝܢܢ ܘܬܚܡܢܝܬܢ ܘܪܓܫܝܬܢ، ܘܕܟܬܢ ܡܢ ܟܠ ܚܛܝܬܐ ܘܙܒܘܢܘܬܐ. ܪܓܘܟ ܙܒܘܢ ܣܢܝܩܐ ܝܠܗ ܗܡܙܡܢ ܓܘ ܦܬܚܬܐ ܕܦܘܡܐ، ܕܗܘܝܐ ܣܒܒ ܒܘܪܟܬܐ ܩܐ ܐܚܘܢܘ̈ܬܝ ܘܚܬܘ̈ܬܝ ܩܐ ܕܐܗܐ ܦܣܩܐ ܙܥܘܪܐ ܕܒܓܡܥܐ ܝܘܚ ܟܠ ܝܘܡܐ. ܨܠܘܝܐ ܝܘܚ ܝܐ ܡܪܝܐ ܕܒܪܟܬ ܡܩܕܫܬ ܩܐ ܚܝܘܬܢ، ܝܗܒܬܢ ܟܠܢ ܗܘܚ ܚܕܝܐ ܘܦܨܝܚܐ ܥܡ ܦܪܨܘܦܘܟ. ܒܪܟ ܠܢ ܡܩܕܫ ܠܢ، ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܨܠܘܝܐ ܘܒܛܠܒܢ. ܐܡܝܢ. ܡܘܚܒ̈ܝ، ܡܢܕܪܫ ܐܡܪܚ ܒܫܝܢܐ ܝܬܘܢ ܐܬܝܐ، ܒܚܕܝܐ ܝܘܚ ܕܡܪܝܐ ܒܝܗܒܢ ܠܗ ܐܗܐ ܦܪܣܬ ܡܢܕܪܫ ܕܬܦܩܚ ܡܥܕܠܐ. ܡܘܚܒ̈ܝ، ܒܝܕܥܝܐ ܝܬܘܢ ܐܚܢܢ ܝܘܚ ܓܘ ܚܕܐ ܫܫܠܬܐ ܪܒܐ ܫܦܝܪܬܐ ܘܪܒܐ ܣܘܕܢܬܐ، ܡܣܒܒ ܝܠܗ ܕܒܝܩܬܐ ܥܡ ܫܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ، ܕܝܠܗ ܬܚܘܬ ܐܬܐ ܚܝܠܐ ܕܫܡܐ ܕܡܪܢ ܝܫܘܥ ܡܫܝܚܐ. ܒܕܐܢܝ ܚܠܩܝܬ̈ܐ ܕܥܒܝܪܗ ܗܘܡܙܡ ܠܢ ܒܘܬ ܚܝܠܐ ܕܡܪܢ ܝܫܘܥ ܡܫܝܚܐ ܐܝܟ ܦܪܘܩܐ ܘܐܝܟ ܡܫܝܚܐ، ܘܗܕܟ ܙܐ ܐܝܟ ܡܪܐ. ܘܐܕܝܘܡ ܐܚܢܢ ܝܘܚ ܓܘ ܕܐܗܐ episode 4، ܕܝܘܚ ܗܡܙܘܡܐ ܒܘܬ part 2 ܕܝܗ. Part A ܕܝܗ ܝܗܘܐ ܗܡܙܘܡܐ ܝܘܚ ܗܘܐ ܒܘܬ ܕܡܠܬܐ ܝܠܗ ܕܝܗܘܐ ܥܡ ܐܠܗܐ ܘܕܝܗܘܐ ܐܠܗܐ. ܘܕܗܘܡܙܡ ܠܢ ܡܢ ܐܘܢܓܠܝܘܢ ܕܝܘܚܢܢ ܩܦܠܐܘܢ ܩܕܡܝܐ، ܐܢ ܬܪܝ ܓܪ̈ܓܐ ܩܕܡܝ̈ܐ، ܦܘܫܩ ܠܢ ܡܘܕܝ ܝܠܗ ܡܥܢܝܐ ܕܡܠܬܐ ܕܦܝܫܬܐ ܝܠܗ ܡܘܦܠܚܬܐ ܓܘ ܗܡܙܡܢ ܕܟܬܒܐ ܩܕܝܫܐ، ܘܡܘܕܝ ܚܝܠܐ ܐܝܬܢ ܒܗܡܙܡܢ ܕܡܠܬܐ ܕܝܠܗ ܡܪܢ ܝܫܘܥ ܡܫܝܚܐ. ܘܗܠܒܬ ܟܬܒܐ ܩܕܝܫܐ ܐܝܟ ܕܡܚܙܘܝܐ ܝܠܗ ܩܬܢ، ܐܝܟ ܕܝܘܡܐ ܕܥܒܝܪܗ ܡܪܝܐ ܩܡ ܡܠܦ ܠܢ ܕܗܘ ܝܠܗ ܒܐܝܬܘܬܐ ܕܝܗ ܡܬܘܡܝܐ، ܝܥܢܝ ܕܝܠܗ أزلي. ܘܐܗܐ ܡܕܘܥܐ ܝܠܗ ܩܬܢ أزلية المسيح، ܕܝܗܘܐ ܥܡ ܐܠܗܐ ܒܒܐ، ܐܝܟ ܕܡܚܙܘܝܐ ܝܠܗ ܒܐܡܪܐ ܡܠܬܐ ܝܗܘܐ ܥܡ ܒܒܐ، with God. ܐܗܐ ܕܡܓܕ، ܐܝܕܢ ܒܐܬܝܐ ܝܘܚ ܒܩܪܝܐ ܝܘܚ ܗܕܟܐ term ܓܘ ܟܬܒܐ ܩܕܝܫܐ، ܡܕܘܥܐ ܝܠܗ ܩܬܢ ܕܐܝܬ ܚܕ intimate، ܝܥܢܝ ܐܝܬ ܚܕ علاقة حميمية ܒܝܠ ܒܒܐ ܘܒܪܘܢܐ. ܘܗܠܒܬ ܐܝܟ ܕܚܙܐ ܠܢ ܒܝܘܡܐ ܕܥܒܪ، ܕܥܒܪܗ ܬܡܠ، ܬܡܠܗ، ܕܐܟܝ ܐܚܢܢ ܝܠܦ ܠܢ ܕܐܝܬܢ ܐܗܐ ܣܪܣܬܘܬܐ، ܕܐܝܬܢ ܚܕܐ ܫܪܝܟܘܬܐ ܒܕܗܝ ܚܝܢܘܬܐ ܕܐܝܬܢ، ܒܕܗܝ relationship ܕܐܝܬܢ ܒܝܠ ܒܒܐ ܘܒܪܘܢܐ، ܕܝܠܗ ܡܚܘܝܕܬܐ ܡܬܘܡܐܝܬ، ܘܗܪ ܒܕܗܝ ܥܕܢܬܐ ܡܕܘܥܐ ܝܠܗ ܐܠܗܘܬܐ ܕܡܠܬܐ ܕܒܪܘܢܐ، ܕܝܠܗ ܐܘܢ ܐܝܬܝܐ، ܕܝܠܗ بالوجود، وجودية ܕܝܗ ܝܠܗ أزلية. ܒܘܬ ܕܐܗܐ ܡܘܚܒ̈ܝ، ܐܕܝܘܡ ܒܬ ܐܬܚ ܒܫܦܩܬ ܕܡܪܝܐ، ܒܚܙܚ ܕܐܟܝ ܡܪܝܐ ܡܦܠܘܚܐ ܝܠܗ ܐܗܐ term ܕܡܠܬܐ ܓܘ ܟܬܒܐ ܩܕܝܫܐ ܩܕ ܡܘܕܝ ܓܠܐ ܩܬܢ. ܡܣܒܒ ܐܗܐ ܝܠܗ ܓܠܝܢܐ ܕܐܠܗܐ ܒܘܬ ܓܢܗ. ܒܥܐ ܡܕܥ ܠܗ ܓܢܗ ܩܐ ܒܪܢܫܐ ܕܝܗܘܐ ܒܪܝܗ ܐܝܟ ܨܠܡܗ ܘܐܝܟ ܕܡܘܬܗ، ܘܗܕܟ ܙܐ ܩܕ ܫܢܐ ܠܗ ܡܢ ܡܠܦܢܘܝܬ̈ܐ ܕܓܠܛܐ ܕܐܝܬܢ ܓܘ ܥܠܡܐ، ܕܡܪܚܘܩܐ ܝܢܐ ܡܢ ܕܗܘ ܫܪܪܐ ܕܦܝܫܐ ܝܠܗ ܓܠܝܐ ܓܘ ܡܗܕܝܢܘܬܐ، ܒܡܗܕܝܢܘܬܐ ܕܪܘܚܐ ܕܩܘܕܫܐ ܓܘ ܗܡܙܡܢ ܕܡܪܝܐ ܕܐܝܬܢ power ܒܕܐܝܐ ܗܡܙܡܢ. ܩܡܘ ܒܩܪܝܐ ܟܬܒܐ ܩܕܝܫܐ؟ ܡܣܒܒ ܡܠܬܐ ܕܐܠܗܐ ܝܠܗ، ܗܡܙܡܢ ܕܐܠܗܐ ܝܠܗ، ܚܒܪܐ ܕܐܠܗܐ ܝܠܗ. ܘܐܗܐ ܚܒܪܐ ܐܝܬ ܓܘܗ power، ܐܝܬ ܓܘܗ ܚܝܠܐ، ܐܝܬ ܓܘܗ ܫܘܠܛܢܐ، ܘܐܝܬ ܓܘܗ ܡܪܘܬܐ. ܒܘܬ ܕܐܗܐ ܐܝܕܢ ܒܐܬܝܐ ܝܠܗ ܟܬܒܐ ܩܕܝܫܐ، ܒܥܐ ܝܗܒܠ ܠܢ ܐܗܐ ܓܠܝܢܐ ܕܝܗ، ܝܥܢܝ ܕܐܠܗܐ ܒܓܢܗ، ܒܥܐ ܓܠܐ ܠܗ ܩܬܢ ܒܗܡܙܡܢ ܕܝܗ، ܘܐܗܐ ܡܚܙܘܝܐ ܝܠܗ ܚܘܒܐ ܕܝܗ، ܫܦܩܬ ܕܝܗ ܩܐ ܒܪܢܫܐ، ܟܡܐ ܓܘܪܬܐ ܝܠܗ، ܕܗܘܐ ܠܗ ܗܘ ܐܣܝܪܐ ܐܝܟ ܐܣܝܪܬܐ ܕܒܒܐ ܘܒܪܘܢܐ ܡܘܝܕܠܐ. ܐܗܐ ܐܣܝܪܬܐ ܒܥܝ ܠܗ ܕܦܝܫܐ ܒܕܗܘ ܚܘܒܐ ܚܝܡܐ، ܚܡܝܡܐ، ܕܝܠܗ ܐܝܟ ܕܝܠܗ ܒܝܠ ܒܒܐ ܘܒܪܘܢܐ ܥܡ ܟܠܗ ܐܢܝ ܕܝܢܐ ܡܚܒܢ̈ܐ ܕܡܪܝܐ ܓܘ ܚܝܘܬܝܗܝ. ܗܠܒܬ ܐܝܕܢ ܒܐܬܝܐ ܝܘܚ ܡܘܚܒ̈ܝ ܒܩܪܝܐ ܝܘܚ ܓܘ ܟܬܒܐ ܩܕܝܫܐ ܦܪܝܫܐܝܬ ܓܘ ܐܘܢܓܠܝܘܢ ܕܝܘܚܢܢ، ܐܝܟ ܕܩܪܐ ܠܢ ܝܘܡܐ ܕܥܒܪܗ، ܩܪܐ ܠܢ ܐܡܪܢ ܒܪܫܝܬ ܝܗܘܐ ܡܠܬܐ، ܚܙܐ ܠܢ ܕܐܟܝ ܐܗܐ ܚܒܪܐ ܕܝܗܘܐ، ܕܐܟܝ ܝܠܗ ܡܦܠܘܚܐ ܟܬܒܐ ܩܕܝܫܐ ܘܒܡܘܕܝ ܣܘܟܠܐ ܝܠܗ ܡܦܠܘܚܐ ܪܘܚܐ ܕܩܘܕܫܐ ܐܝܕܢ ܒܪܫܡܐ ܝܠܗ ܥܠ ܦܘܡܐ ܘܥܠ ܠܫܢܐ ܕܝܘܚܢܢ ܩܕܝܫܐ ܩܕ ܡܢܗܪ ܐܗܐ ܚܒܪܐ ܕܠܘܓܘܣ، ܐܗܐ ܚܒܪܐ ܕܡܠܬܐ ܕܐܚܢܢ ܝܐܡܪܚ ܠܗ ܒܗܡܙܡܢ ܕܝܢ ܒܣܘܪܬ، ܐܝܢܐ ܐܝܕܢ ܦܝܫܠܗ ܟܬܝܒܐ ܐܗܐ ܐܘܢܓܠܝܘܢ ܟܬܝܒܐ ܒܠܫܢܐ ܓܪܝܟܝܐ ܥܬܝܩܐ، ܕܟܐ ܡܦܠܚܝ ܗܘܘ ܠܗ ܒܥܕܢܗ ܬܚܘܬ term ܕܠܘܓܘܣ. ܘܠܘܓܘܣ ܐܝܬ ܗܘܐ ܠܗ ܚܕ ܫܘܦܐ ܓܘܪܐ ܓܘ ܦܪܡܝܬܐ ܘܓܘ ܪܥܝܢܐ، ܓܘ ܬܚܡܢܬܐ ܕܗܝ culture ܘܕܗܝ ܚܝܘܬܐ ܕܐܢܝ ܒܚܝܐ ܗܘܘ ܒܥܕܢܗ، ܘܒܕܐܢܝ ܦܝܠܣܘܦܘܬܐ ܕܝܗ، ܒܕܗܝ civilization ܕܝܗ، ܘܗܕܟ ܙܐ ܒܕܗܝ ܬܘܕܝܬܐ ܕܐܢܝ ܝܗܘܐ ܛܒܥܐ. ܗܠܒܬ ܐܝܬ ܗܘܐ ܬܘܕܝܬ̈ܐ ܦܪ̈ܝܫܐ ܦܪ̈ܝܫܐ، ܗܠܒܬ ܟܠܗ ܚܢܦܘܬܐ ܝܗܘܐ. ܐܝܢܐ ܠܐܟܐ ܒܐܬܝܐ ܝܠܗ ܪܘܚܐ ܕܩܘܕܫܐ ܒܥܐ ܓܠܐ ܡܢܝ ܝܠܗ ܐܠܗܐ ܫܪܝܪܐ. ܕܐܢܝ ܒܚܫܒܐ ܗܘܘ ܠܘܓܘܣ ܝܠܗ ܚܕ impersonal creative force. ܗܕܟܐ ܝܗܘܐ، ܝܥܢܝ، ܨܠܡܢܬܐ، ܝܥܢܝ ܒܚܫܒܐ ܗܘܘ إنه ܝܠܗ ܚܕ قوة غير شخصية. ܠܐܟܐ ܒܐܬܝܐ ܝܠܗ ܟܬܒܐ ܩܕܝܫܐ ܡܢܗܘܪܐ ܝܠܗ، ܡܕܘܥܐ ܝܠܗ ܗܪ ܡܢ ܓܪܓܐ ܩܕܡܝܐ ܕܩܦܠܐܘܢ ܩܕܡܝܐ، ܡܚܙܘܝܐ ܝܠܗ ܗܘ ܡܢܕܝ ܩܕܡܝܐ ܡܬܘܡܝܘܬܐ ܕܝܗ، ܘܝܠܗ ܐܡܝܢܐܝܬ active ܒܐܝܬܘܬܐ ܕܝܗ، ܩܕ ܡܘܚܙܐ ܠܗ ܐܝܕܢ ܐܡܝܪܗ ܒܪܫܝܬ ܝܗܘܐ ܡܠܬܐ، ܡܚܙܘܝܐ ܝܠܗ ܐܝܬܘܬܐ ܕܝܗ، ܕܝܠܗ ܐܝܬܘܬܐ ܣܘܥܪܢܝܬܐ، ܕܝܠܗ ܐܡܝܢܝܬܐ ܓܘ ܐܝܬܘܬܐ، ܡܣܒܒ ܐܘܢ ܝܠܗ ܐܠܗܐ ܡܬܘܡܝܐ، ܒܕܐܗܐ ܡܬܘܡܝܘܬܗ ܐܘܢ ܫܪܘܪܐ ܝܠܗ ܒܕܐܗܐ ܗܡܙܡܢ ܐܝܬܘܬܐ ܕܝܗ، ܘܗܕܟ ܙܐ ܒܐܝܬܘܬܐ ܕܝܗ ܡܚܙܘܝܐ ܝܠܗ ܕܐܟܝ ܝܠܗ ܫܪܝܪܘܬܐ ܕܚܝܢܘܬܐ، ܕrelationship ܕܝܗ، ܒܕܗܝ ܫܪܝܟܘܬܐ ܥܡܘܩܬܐ ܥܡ ܒܒܐ، ܐܝܕܢ ܒܐܡܪܐ ܝܠܗ ܘܡܠܬܐ ܝܗܘܐ ܟܣ ܒܒܐ، ܝܗܘܐ with God، ܝܗܘܐ ܐܡܐ ܐܡܐ ܕܒܒܐ، face to face ܥܡ ܒܒܐ. ܐܝܬ ܗܘܐ ܠܗܘܢ ܐܗܐ ܚܝܢܘܬܐ، ܐܗܐ ܫܪܝܪܘܬܐ ܕܝܗܒܠܬܐ ܫܩܠܬܐ ܕܡܘܚܕܠܐ، ܘܐܗܐ ܡܕܘܥܐ ܝܠܗ ܕܐܝܬ ܗܘܐ ܠܐ ܐܚܟܝ ܐܗܐ ܫܪܝܟܘܬܐ، ܐܝܢܐ ܐܝܬ ܗܘܐ ܠܗܘܢ ܐܗܐ communication. ܐܗܐ communication ܐܝܕܢ ܒܓܠܝܘܗ ܝܠܗ، ܐܝܕܢ ܒܐܡܪܐ ܝܠܗ ܝܗܘܐ ܐܗܐ، ܟܠܗ ܐܗܐ ܝܗܘܐ ܟܣ ܒܒܐ، ܡܕܘܥܐ ܝܠܗ ܙܐ ܡܘܬܗܪ ܕܚܘܒܐ ܕܐܝܬ ܗܘܐ ܒܝܠ ܒܒܐ ܘܒܪܘܢܐ ܒܡܨܥܝܘܬܐ ܕܪܘܚܐ ܕܩܘܕܫܐ، ܩܕ ܐܗܐ ܬܠܝܬܝܘܬܐ ܒܦܠܚܐ ܝܗܘܐ ܗܪ ܡܢ ܡܬܘܡܝܘܬܐ، ܡܢ ܩܕܡ ܐܝܬܘܬܐ ܕܐܗܐ ܒܪܝܬܐ. ܒܘܬ ܕܐܗܐ ܡܘܚܒ̈ܝ، ܐܝܕܢ ܒܩܪܝܐ ܝܘܚ ܐܢܐ ܓܪ̈ܓܐ، ܒܝܗܒܐ ܝܢܐ ܩܬܢ ܚܕܟܡܐ ܣܘܟܠܐ، ܚܕ meaning ܩܐ ܚܝܘܬܐ ܕܒܫܒܩܢ ܝܠܗ ܐܚܢܢ ܕܒܚܝܐ ܝܘܚ ܐܕܝܐ. ܐܝܕܢ ܩܪܚ ܠܗܘܢ ܐܢܐ ܓܪ̈ܓܐ، ܐܢܐ ܓܪ̈ܓܐ ܪܒܐ ܛܝܡܢ̈ܐ ܝܢܐ ܘܪܒܐ ܥܡܘܩ̈ܐ ܝܢܐ ܘܐܝܬ ܠܗܘܢ ܚܕ ܫܘܦܐ ܪܒܐ ܥܠܝܐ ܓܘ ܚܝܘܬܢ ܐܚܢܢ ܐܝܟ ܡܗܘܡܢ̈ܐ. ܐܝܕܢ ܒܩܪܝܐ ܘܒܚܙܝܐ ܝܘܚ ܐܗܐ ܫܘܦܐ ܥܠܝܐ ܕܡܪܝܐ ܡܚܙܘܝܗ ܝܠܗ ܒܐܝܬܘܬܐ ܕܝܗ ܡܬܘܡܝܬܐ ܡܢ ܩܕܡ ܒܪܝܬܐ، ܘܒܥܐ ܡܢܦܠ ܠܗ ܓܘ ܚܝܘܬܢ ܐܚܢܢ ܕܝܘܚ ܒܚܝܐ ܓܘ ܕܐܗܐ ܕܪܐ، ܕܐܟܝ ܗܘܚ ܓܢܢ ܐܚܢܢ ܐܣܝܪ̈ܐ ܒܕܐܗܐ ܚܘܒܐ ܐܠܗܝܐ، ܩܕ ܡܪܝܐ ܐܘܢ ܫܬܐܣ ܗܘܝܐ ܐܣܘܪܐ ܒܝܠܗ ܘܒܝܠܢ ܒܐܘܪܚܐ ܕܡܠܬܐ ܕܝܗ، ܕܐܝܬܢ ܐܗܐ power، ܕܐܗܐ ܚܝܠܐ ܓܘܗ، ܡܣܒܒ ܝܠܗ ܒܪܝܢܐ. ܐܝܟ ܕܐܕܝܐ ܒܬ ܐܬܚ ܓܘ ܓܪܓܐ 3 ܒܩܪܚ، ܒܐܡܪܐ ܟܠܗ ܡܢܕܝܢ̈ܐ ܒܝܕ ܕܝܗ ܗܘܐ ܠܗܘܢ، ܘܕܠܐ ܕܝܗ ܐܘܦ ܚܕ ܡܢܕܝ ܠܐ ܗܘܐ ܠܗ ܡܢ ܕܗܘ ܗܘܐ ܠܗ. ܙܐ ܐܗܐ ܓܪܓܐ ܝܚܝܕܐܝܬ ܒܫܒܩ ܠܢ ܐܣܝܪ̈ܐ، ܠܐ ܡܨܚ ܐܚܢܢ ܫܪܚ ܗܝܟ ܚܕ ܓܪܓܐ ܕܠܐ ܚܕ ܐܣܘܪܐ ܕܗܘܐ ܠܗ ܚܕ ܒܝܕ ܗܘ ܐܚܪܢܐ. ܙܐ ܐܝܕܢ ܒܐܬܝܐ ܝܘܚ ܒܩܪܝܐ ܝܘܚ ܐܗܐ ܓܪܓܐ، ܡܕܘܥܐ ܝܠܗ ܐܗܐ ܓܪܓܐ، ܐܗܐ ܣܪܣܬܘܬܐ، ܡܬܚ ܐܗܐ title ܩܬܗ. ܡܬܚ ܡܘܕܝ؟ ܕܡܠܬܐ ܝܠܗ ܡܫܬܐܠܢܐ ܕܒܪܝܬܐ، ܕܒܪܝܬܐ. ܐܘܢ ܝܠܗ ܡܫܬܐܠܢܐ ܕܐܗܐ ܒܪܝܬܐ. ܘܒܣܒܒ ܟܠ ܡܢܕܝ ܒܐܘܪܚܐ ܕܝܗ ܦܝܫܠܗ ܒܪܝܐ. ܐܗܐ ܐܬܐ ܝܠܗ ܐܢܢܩܝܐ. ܡܣܒܒ ܠܐܟܐ ܐܝܕܢ ܒܩܪܝܐ ܝܘܚ ܓܘ ܕܐܗܐ ܓܪܓܐ ܒܐܡܪܐ ܟܠ ܡܢܕܝ ܒܝܕ ܕܝܗ، ܒܐܡܪܐ ܟܠܗ ܡܢܕܝܢ̈ܐ ܒܝܕ ܕܝܗ ܗܘܐ ܠܗܘܢ. ܘܐܗܐ ܕܡܓܕ ܐܝܕܢ ܩܪܚ ܠܗ ܓܘ ܟܬܒܐ ܩܕܝܫܐ، ܒܚܙܚ ܡܘܕܝ ܚܝܠܐ ܐܝܬܢ ܓܘ ܡܠܬܐ ܕܐܠܗܐ، ܓܘ ܗܡܙܡܢ ܕܐܠܗܐ، ܡܘܕܝ power ܐܝܬܢ. ܐܝܕܢ ܗܡܙܘܡܐ ܝܠܗ، ܒܗܡܙܡܬܐ ܕܝܗ ܒܗܘܝܐ ܝܠܗ ܗܘ ܡܢܕܝ ܕܗܡܙܘܡܗ ܝܠܗ. ܙܐ ܠܐܟܐ ܡܘܚܒ̈ܝ ܡܚܙܘܝܐ ܝܠܗ ܩܬܢ ܐܠܗܐ ܒܐܝܬܘܬܐ ܕܝܗ، ܡܚܙܘܝܐ ܝܠܗ ܩܬܢ ܗܘ ܚܝܠܐ ܕܒܪܝܬܐ، ܗܘ ܚܝܠܐ ܕܐܝܬܘܬܐ، ܡܣܒܒ ܐܘܢ ܐܝܬ ܗܘܐ ܠܗ ܐܝܬܘܬܐ ܡܢ ܩܕܡ ܒܪܝܬܐ، ܘܐܝܕܢ ܗܡܙܘܡܐ ܝܠܗ، ܘܗܘ ܡܢܕܝ ܕܗܡܙܘܡܐ ܝܠܗ ܡܝܘܗ ܝܠܗ ܠܐܝܬܘܬܐ ܒܚܝܠܐ ܕܡܠܬܐ ܕܝܗ، ܒܚܝܠܐ ܕܗܡܙܡܬܐ ܕܝܗ. ܒܘܬ ܕܐܗܐ ܒܐܡܪܐ ܟܠܗ ܡܢܕܝܢ̈ܐ ܒܝܗ ܗܘܐ ܠܗܘܢ. ܘܐܗܐ ܐܝܕܢ ܡܚܙܘܝܐ ܝܠܗ ܩܬܢ ܗܡܙܡܢ ܕܡܪܝܐ، ܡܚܙܘܝܐ ܝܠܗ ܗܘ ܡܢܕܝ ܩܕܡܝܐ ܕܗܘܐ ܠܗ ܕܝܕܥܚ. ܐܝܟ ܕܫܘܪܐ ܠܢ ܒܗܘ ܓܪܓܐ ܩܕܡܝܐ، ܚܙܐ ܠܢ ܡܘܕܝ relationship ܐܝܬ ܗܘܐ ܒܝܠ ܒܒܐ ܘܒܪܘܢܐ. ܐܝܟ ܕܡܘܚܙܐ ܠܗ ܩܐܠܢ ܓܪܓܐ ܩܕܡܝܐ، ܒܐܡܪܐ ܘܡܠܬܐ ܝܗܘܐ ܟܣ ܐܠܗܐ ܒܒܐ. ܘܐܗܐ ܐܝܕܢ ܒܐܡܪܐ ܝܠܗ ܩܬܢ، ܝܥܢܝ ܡܕܘܥܐ ܝܠܗ ܩܬܢ ܓܘ ܓܪܓܐ 3، ܒܐܡܪܐ ܟܠܗ ܡܢܕܝܢ̈ܐ ܒܝܗ ܗܘܐ ܠܗܘܢ. ܠܐܟܐ ܡܕܘܥܐ ܝܠܗ، ܠܐܟܐ ܚܝܕܬܐ ܕܒܒܐ ܒܒܪܘܢܐ ܗܘܝܐ ܝܢܐ ܫܪܘܟܐ ܓܘ ܕܐܗܐ ܒܪܝܬܐ، ܫܪ̈ܟܢܐ ܓܘ ܕܐܗܐ ܒܪܝܬܐ ܒܡܨܥܝܘܬܐ ܕܪܘܚܐ ܕܩܘܕܫܐ ܗܠܒܬ. ܘܠܐܟܐ ܐܗܐ ܓܠܝܢܐ ܐܠܗܝܐ، ܐܝܕܢ ܡܕܘܥܐ ܝܠܗ ܩܬܢ ܒܥܐ ܦܫܩ ܩܬܢ ܕܐܗܐ ܝܗܘܐ ܗܘ ܢܛܪܬܐ ܕܚܝܠܐ ܕܡܠܬܐ ܕܐܠܗܐ ܩܐ ܕܐܗܐ ܐܝܬܘܬܐ ܕܗܘ ܒܗܡܙܡܢ ܕܝܗ ܒܪܝܐ ܠܗ. ܠܐ ܐܚܟܝ ܐܗܐ ܡܢܕܝ، ܠܐ ܐܚܟܝ ܢܛܪܬܐ ܕܝܗ، ܐܝܢܐ ܝܗܘܐ ܚܕ expression ܕܡܪܝܐ، كتعبير، ܚܕ ܣܘܠܓܣܐ ܕܡܪܝܐ ܩܬܢ، ܚܕ ܡܕܥܬܐ ܕܡܪܝܐ ܩܬܢ، ܥܠ ܒܘܬ ܓܠܝܢܐ ܕܐܠܗܘܬܗ، ܒܘܬ ܓܠܝܢܐ ܕܐܠܗܐ ܒܘܬ ܓܢܗ ܩܬܢ، ܒܐܘܪܚܐ ܕܡܠܬܐ ܕܝܗ. ܘܐܗܐ ܡܠܬܐ ܝܗܘܐ ܐܠܗܐ. ܘܠܐܟܐ ܝܠܗ ܡܘܚܒ̈ܝ، ܝܠܗ ܐܢܢܩܝܬܐ ܕܝܕܥܚ ܕܐܟܝ ܡܪܝܐ ܒܕܐܗܐ ܫܪܪܐ ܒܓܠܝܐ ܝܠܗ ܐܗܐ ܣܪܣܬܘܬܐ ܕܩܢܘܡܐ ܕܒܪܘܢܐ، ܐܗܐ ܩܢܘܡܐ ܕܝܗܘܐ ܐܝܬܘܬܐ ܕܝܗ ܡܬܘܡܝܬܐ، ܐܝܬܘܬܐ ܕܝܗ أزلية، eternal، ܝܗܘܐ everlasting. ܐܗܐ ܡܕܘܥܐ ܝܠܗ ܕܐܝܬ ܗܘܐ ܠܗ ܫܪܝܟܘܬܐ ܥܡ ܒܒܐ ܓܘ ܒܪܝܬܐ، ܓܘ ܒܪܝܬܐ. ܝܗܒܠܗ ܩܐ ܕܐܗܐ universe، ܩܐ ܕܐܗܐ ܐܝܬܘܬܐ ܕܐܚܢܢ ܐܕܝܘܡ ܒܚܝܐ ܝܘܚ ܒܝܗ، ܐܗܐ وجود، ܐܗܐ existence. ܒܘܬ ܕܐܗܐ ܡܘܚܒ̈ܝ، ܐܝܕܢ ܒܩܪܝܐ ܝܘܚ ܓܘ ܓܪܓܐ ܕ3، ܒܐܡܪܐ ܟܠ ܡܢܕܝܢ̈ܐ ܒܝܗ ܗܘܐ ܠܗܘܢ. ܗܡܙܘܡܐ ܝܠܗ ܒܘܬ ܟܠ ܡܢܕܝܢ̈ܐ ܕܐܗܐ materials ܘܕܝܢܐ ܡܢܕܝܢ̈ܐ spiritual. ܘܗܠܒܬ ܟܠ ܐܢܐ ܡܢܕܝܢ̈ܐ ܕܝܢܐ مادية وغير مادية، ܝܢ روحية، ܡܕܘܥܐ ܝܠܗ ܕܐܢܐ ܟܠܗ ܝܗܘܐ ܒܐܠܗܐ، ܒܝܕ ܡܠܬܐ، ܘܐܗܐ ܡܠܬܐ ܝܗܘܐ ܫܘܪܟܐ ܥܡ ܒܒܐ ܒܗܘܝܬܐ ܘܒܪܝܬܐ ܕܐܗܐ ܐܝܬܘܬܐ ܕܐܚܢܢ ܝܘܚ ܚܕ ܣܗܡܐ ܡܢܗ. ܠܐܟܐ ܡܘܚܒ̈ܝ ܫܢܘܝܢ ܝܠܗ ܗܡܙܡܢ ܕܡܪܝܐ ܥܠ ܚܕ ܡܢܕܝ ܪܒܐ ܐܢܢܩܝܐ ܘܠܐ ܗܘܚ ܗܫܝܪ ܒܝܗ. ܒܐܡܪܐ ܟܬܒܐ ܩܕܝܫܐ، ܒܐܡܪܐ ܟܠ ܡܢܕܝܢ̈ܐ ܒܝܕ ܕܝܗ ܗܘܐ ܠܗܘܢ، ܕܠܐ ܕܝܗ ܐܘܦ ܚܕ ܡܢܕܝ ܠܐ ܗܘܐ ܠܗ ܡܢ ܕܗܘ ܕܗܘܐ ܠܗ. ܠܐܟܐ ܡܘܚܒ̈ܝ ܐܝܕܢ ܗܡܙܘܡܐ ܝܠܗ through him، به، ܐܝܕܢ ܗܡܙܘܡܐ ܝܠܗ ܕܒܝܗ ܒܐܡܪܐ ܗܘܐ ܠܗܘܢ، ܐܗܐ ܐܝܬ ܚܕ ܓܗܐ ܐܢܐ materials theory، ܐܢܐ ܚܕܟܐ ܐܝܬ problem ܓܘ ܬܚܡܢܬܐ ܕܝܗ، ܨܠܡܢܬܐ ܕܝܗ، ܟܐ ܡܒܨܪܝ ܡܢ ܫܘܦܐ ܕܐܠܗܘܬܐ ܕܡܫܝܚܐ، ܐܝܐ ܚܕ، ܘܡܢܕܝ ܕܬܪܝ، ܟܐ ܡܘܕܝ ܒܐܝܬܘܬܐ ܕmaterials ܡܢ ܩܕܡ ܐܝܬܘܬܐ ܕܐܗܐ universe. ܒܘܬ ܕܐܗܐ ܡܘܚܒ̈ܝ ܐܗܐ term ܪܒܐ ܐܢܢܩܝܐ ܝܠܗ ܕܟܠܚ ܟܣܠܗ ܚܕܟܐ. ܩܕ ܡܘܕܝ، ܠܐܟܐ ܟܬܒܐ ܩܕܝܫܐ ܒܪܒܐ ܥܡܘܩܐܝܬ ܝܗܒܐ ܝܠܗ ܐܗܐ ܣܘܠܓܣܐ، ܐܗܐ expression، ܩܡܘܕܝ؟ ܩܕ ܡܕܥ ܒܓܠܝܘܬܐ ܡܘܕܝ ܝܠܗ ܐܗܐ ܐܝܬܘܬܐ ܐܠܗܝܬܐ ܕܦܝܫܬܐ ܝܠܗ ܫܩܝܠܬܐ ܫܘܦܐ ܓܘ ܚܝܘܬܢ ܐܚܢܢ ܕܝܘܚ ܐܕܝܘܡ ܒܩܪܝܐ ܟܬܒܐ ܩܕܝܫܐ، ܕܐܟܝ ܗܘܐ relationship ܡܢ ܕܐܗܐ ܡܠܬܐ ܕܐܠܗܐ، ܕܝܕܥܚ ܫܘܦܐ ܕܝܗ ܕܝܠܗ ܗܘ ܡܠܬܐ ܒܐܠܗܘܬܐ ܡܬܘܡܝܬܐ، ܕܝܠܗ everlasting for everlasting. ܝܥܢܝ ܠܐ ܝܠܗ ܠܐܟܐ ܐܗܐ term ܡܘܦܠܚܐ ܕܐܗܐ materials ܕܦܝܫܠܗ ܗܘܝܐ، ܘܐܝܟ ܕܪܒܐ even ܐܢܐ ܕܝܢܐ gnosis، ܕܐܢܝ ܚܫܒܝ ܕܐܝܬܢ انبعاثات إلكترونية ܗܘܝܐ، ܗܠ ܥܕܢ ܡܛܝܠܗ ܠܡܫܝܚܐ. ܠܐܟܐ ܗܠܒܬ ܝܠܗ ܡܒܨܪܬܐ ܡܢ ܫܘܦܐ ܕܡܫܝܚܐ، ܘܠܐܟܐ ܒܐܬܝܐ ܝܠܗ ܟܬܒܐ ܩܕܝܫܐ، ܐܚܪܢܐ ܒܟܠܝܐ ܝܠܗ reverse، contrary، ܕܪܩܘܒܠ ܕܐܢܝ ܗܡܙܡܝܬ̈ܐ، ܘܒܥܐ ܐܗܐ ܡܢܕܝ ܬܠܚ ܠܗ ܐܗܐ ܬܚܡܢܬܐ ܘܐܗܐ ܦܪܡܝܬܐ ܘܐܗܐ ܦܝܠܣܘܦܘܬܐ ܘܐܗܐ ܡܠܦܢܘܬܐ ܙܝܦܢܬܐ، ܩܕ ܠܐ ܫܒܩ ܗܝܟ ܚܕܐ ܫܟܘܬܐ ܓܘ ܬܒܥܢ̈ܐ ܘܓܘ ܕܐܢܝ ܕܒܥܝ ܝܕܥܝ ܡܢܝ ܝܠܗ ܐܠܗܐ ܫܪܝܪܐ. ܗܠܒܬ ܐܝܕܢ ܒܐܡܪܐ ܝܠܗ، ܒܐܡܪܐ ܒܝܗ، through him, everything، ܟܠ ܡܢܕܝ ܦܝܫܐ ܝܠܗ ܗܘܝܐ، ܠܐܟܐ ܡܘܚܒ̈ܝ ܠܐ ܝܠܗ ܡܒܨܘܪܐ ܡܢ essence، ܡܢ ܩܢܐ ܕܩܢܛܪܘܢܘܬܐ، ܡܢ ܩܢܐ ܕجوهر ܕܝܗ. ܠܐܟܐ ܡܘܚܒ̈ܝ ܝܠܗ ܐܢܢܩܝܬܐ ܕܦܪܡܝܚ ܚܕ ܣܪܣܬܘܬܐ ܕܟܬܒܐ ܩܕܝܫܐ ܡܢܗܘܪܐ ܝܠܗ ܩܬܢ، ܡܕܘܥܐ ܝܠܗ ܘܒܓܠܝܐ ܝܠܗ ܕܐܗܐ term ܠܐ ܝܠܗ ܐܚܟܝ ܕܒܝܗ، through him، ܐܚܟܝ ܡܘܦܠܚܐ ܩܐ ܒܪܘܢܐ. Even ܦܝܫܐ ܝܠܗ ܡܘܦܠܚܐ ܐܘܦ ܩܐ ܒܒܐ، ܙܐ ܩܐ ܛܘܦܣܐ. ܗܘ ܕܐܝܬ ܠܗ ܟܬܒܐ ܩܕܝܫܐ، ܚܘܫ ܦܬܚ ܠܗ ܟܬܒܐ ܩܕܝܫܐ، ܩܕ ܩܪܐ ܥܡܝ، ܪ̈ܗܘܡܝܐ 11:36. رومية الإصحاح 11 والعدد 36. ܗܠܒܬ ܐܘܢ ܓܘ 33 ܗܡܙܘܡܐ ܝܠܗ ܒܘܬ ܐܠܗܐ. ܠܐܟܐ ܒܐܬܝܐ ܝܠܗ ܒܥܐ ܡܕܥ ܕܐܗܐ ܐܠܗܐ ܕܝܠܗ ܒܒܐ ܡܘ ܐܝܬܢ. ܒܐܡܪܐ ܒܗܝ ܕܟܠ ܡܢܕܝ ܡܢܗ ܝܠܗ، ܝܥܢܝ ܡܢ ܐܠܗܐ ܒܒܐ ܝܠܗ، ܘܒܝܗ ܝܠܗ ܡܢ ܐܠܗܐ ܒܒܐ، ܘܐܠܗ ܝܠܗ، ܐܠܗܐ ܒܒܐ، ܐܠܗ ܫܘܒܚܐ ܠܥܠܡ ܥܠܡܝܢ، ܐܡܝܢ. ܠܐܟܐ ܗܠܒܬ the same term ܡܦܠܘܚܐ ܝܠܗ، ܐܝܟ ܕܡܦܠܘܚܐ ܝܠܗ through him ܩܐ ܡܪܢ ܝܫܘܥ ܡܫܝܚܐ، ܡܦܠܘܚܐ ܝܠܗ through him ܩܐ ܡܢܝ؟ ܩܐ ܐܠܗܐ ܒܒܐ. ܘܐܝܕܢ ܩܪܚ ܓܘ ܥܒܪ̈ܝܐ 2:10، عبرانيين 2:10، ܙܐ ܡܘܕܝ ܝܠܗ ܒܐܡܪܐ؟ ܣܒܒ ܚܫܚܬܐ ܝܗܘܐ ܕܐܠܗܐ، ܠܐܟܐ ܐܫܟܪܐ ܗܡܙܘܡܐ ܝܠܗ، ܗܘ ܕܕܝܗ ܝܢܐ ܘܒܝܗ ܝܢܐ ܟܠܗ ܡܢܕܝܢ̈ܐ. ܠܐܟܐ ܡܚܙܘܝܐ ܝܠܗ the same term ܕܡܦܠܘܚܐ ܝܠܗ ܟܬܒܐ ܩܕܝܫܐ ܕܒܝܗ، ܝܥܢܝ ܒܐܠܗܐ ܒܒܐ، ܒܐܡܪܐ ܕܡܝܬܐ ܪܒܐ ܒܢܘܢ̈ܐ ܠܬܫܒܘܚܬܐ، ܘܥܒܕ ܪܫܐ ܕܦܘܪܩܢܐ ܓܡܝܪܐ ܒܚܫܐ. ܗܡܙܘܡܐ ܝܠܗ ܩܐ ܒܘܬ ܒܪܘܢܐ. ܒܒܐ ܘܒܪܘܢܐ، ܙܐ ܕܐܟܝ ܐܝܬܢ ܚܕ ܫܪܝܟܘܬܐ، ܚܕ ܚܘܝܕܐ ܒܟܠܗ ܦܘܠܚܢܐ ܕܝܗ. ܐܘܦ even ܡܨܚ ܩܪܚ ܓܘ 1 ܩܘܪ̈ܢܬܝܐ 8:6. ܙܐ ܡܘܕܝ ܝܠܗ ܒܐܡܪܐ؟ ܓܘ 1 ܩܘܪ̈ܢܬܝܐ 8:6، ܡܢܗܘܪܐ ܝܠܗ ܩܬܢ ܘܒܐܡܪܐ، كورنثوس الأولى 8:6. ܒܐܡܪܐ: ܐܝܢܐ ܐܠܢ ܐܝܬ ܐܚܟܝ ܚܕ ܐܠܗܐ ܒܒܐ، ܗܘ ܕܟܠ ܡܢܕܝ ܡܢ ܠܟܣܠܗ ܝܠܗ. Through him، ܒܐܡܪܐ ܡܢܗ ܝܠܗ. ܒܐܡܪܐ ܘܗܘ ܕܐܠܗ ܒܚܝܐ ܝܘܚ. ܘܐܝܬܢ ܐܚܟܝ ܚܕ ܡܪܝܐ، ܝܫܘܥ ܡܫܝܚܐ، ܕܟܠ ܡܢܕܝ ܒܝܗ ܝܠܗ، ܘܐܚܢܢ ܕܝܗ ܝܘܚ. ܗܠܠܘܝܐ. ܙܐ ܠܐܟܐ ܡܘܚܒ̈ܝ، ܗܘ ܡܢܕܝ ܕܒܥܐ ܡܡܛܝ ܠܗ ܩܬܢ، خلاصة ܕܐܗܐ ܬܚܡܢܬܐ، ܒܥܐ ܡܕܥ ܕܐܗܐ ܗܡܙܡܬܐ ܕܡܦܠܘܚܐ ܝܠܗ ܡܠܬܐ ܕܟܠ ܡܢܕܝ ܒܝܗ ܗܘܐ، ܡܕܘܥܐ ܝܠܗ ܕܐܗܐ ܒܪܝܬܐ ܝܠܗ ܚܕ ܦܘܠܚܢܐ، ܝܠܗ ܫܪܝܟܐ ܒܝܗ ܒܒܐ ܘܒܪܘܢܐ، ܕܐܘܢ ܫܒܝܩ ܠܗ ܐܗܐ ܐܝܬܘܬܐ ܕܫܩܠܐ ܫܘܦܐ ܒܝܕ ܡܠܬܐ ܕܝܠܗ ܡܫܝܚܐ. ܒܘܬ ܕܐܗܐ، ܐܗܐ ܐܝܬܘܬܐ ܝܠܗ ܕܝܢܢܬܐ ܓܘ ܐܝܬܘܬܐ ܕܝܗ ܩܐ ܡܪܢ ܝܫܘܥ ܡܫܝܚܐ، ܐܠܗ ܟܠ ܚܩܪܐ ܘܐܝܩܪܐ ܗܠ ܐܒܕ ܐܒܕܝܢ، ܐܡܝܢ. ܡܘܚܒ̈ܝ، ܡܦܠܚܝܬ̈ܐ ܕܟܬܒܐ ܩܕܝܫܐ، ܘܠܐ ܚܕ ܚܕ ܓܗܐ ܕܕܥܪܚ ܥܠ ܐܨܚܝܬ̈ܐ ܐܢ ܝܢܐ ܐܨܠܝ̈ܐ، ܐܢ ܫܪܫܝ̈ܐ، ܐܝܕܢ ܟܬܝܒܐ ܝܢܐ ܒܕܐܢܝ ܠܫܢ̈ܐ ܕܦܝܫܠܗ ܪܘܚܐ ܕܩܘܕܫܐ ܡܗܘܕܝܐ ܩܐ ܕܐܢܝ ܩܕܝܫ̈ܐ ܕܟܬܒܝ ܠܗ ܟܬܒܐ ܩܕܝܫܐ. ܗܠܒܬ، ܐܝܕܢ ܩܪܚ ܕܝܬܝܩܐ ܚܕܬܐ، ܕܝܬܝܩܐ ܚܕܬܐ ܣܗܡܐ ܙܘܕܐ ܕܝܗ ܝܠܗ ܟܠܗ ܟܬܝܒܬܐ ܝܠܗ ܒܠܫܢܐ ܓܪܝܟܝܐ. ܐܝܢܐ ܕܝܬܝܩܐ ܥܬܝܩܬܐ ܦܝܫܬܐ ܝܠܗ ܟܬܝܒܬܐ ܒܬܪܝ ܠܫܢ̈ܐ، ܠܫܢܐ ܕܝܠܗ ܐܪܡܝܐ ܘܥܒܪܝܐ. ܘܗܠܒܬ ܐܝܕܢ ܐܬܚ ܐܚܢܢ ܠܦܫܩܬܐ ܕܟܬܒܐ ܩܕܝܫܐ، ܒܥܝܐ ܠܢ ܚܕ ܚܕ ܓܗ̈ܐ ܠܐ ܒܣ ܣܢܕܚ ܥܠ ترجمة. ܐܝܬܢ ܟܬܒ̈ܐ ܡܬܪܓܡܐ، ܩܐ ܛܘܦܣܐ، ܐܘܢܓܠܝܘܢ ܦܝܫܐ ܝܠܗ ܬܘܪܓܡܐ ܩܐ ܣܘܪܬ، ܐܘܢܓܠܝܘܢ ܦܝܫܐ ܝܠܗ ܬܘܪܓܡܐ ܩܐ ܥܪܒܝ، ܐܘܢܓܠܝܘܢ ܦܝܫܐ ܝܠܗ ܬܘܪܓܡܐ ܩܐ English. ܐܢܐ ترجمات ܝܢܐ. ܓܘ ܕܐܢܐ ترجمات ܐܝܬܢ ܚܕܟܡܐ ܡܦܠܚܝܬ̈ܐ ܕܚܒܪ̈ܢܐ ܘܠܐ ܦܝܫܝ ܡܘܕܪܣܐ. ܩܐ ܛܘܦܣܐ بعربي، كل شيء به كان. ܐܗܐ ܟܝܢܘܢܐ، ܐܝܐ ܚܕܟܐ ܐܝܬܢ problem ܓܘܗ ܕܐܡܪܝ ܒܫܪܝܬܐ، ܐܝܬ ܐܢܐ materialism ܕܡܘ ܥܒܕܝ، ܟܐ ܫܩܠܝ ܠܗ ܐܗܐ ܗܡܙܡܢ، ܡܘ ܝܐܡܪܝ، ܝܐܡܪܝ ܙܐ، ܩܕ ܠܐ ܐܡܪܝܬܘܢ ܕܘܠܗ ܒܐܡܪܐ ܐܘܐ ܐܝܬ ܗܘܐ ܟܠ ܡܢܕܝ ܒܝܗ، ܝܥܢܝ even ܐܝܬ ܗܘܐ مادة من قبل الوجود. ܐܝܐ ܕܡܓܕ، ܐܢܐ وجوديين ܘܐܢܐ ܕܐܝܬܠܗܘܢ ܐܗܐ ܬܚܡܢܬܐ المادية، ܐܢܝ ܚܕܟܐ problem ܐܝܬܠܗܘܢ ܓܘ ܕܐܢܐ ܬܚܡܢܝܬ̈ܐ ܘeven ܐܝܕܢ ܐܬܚ ܩܪܚ ܦܝܠܣܘܦܝܬ̈ܐ ܐܚܪ̈ܢܐ ܘܗܠ ܐܕܝܘܡ ܐܚܢܢ ܒܚܝܐ ܝܘܚ ܐܝܬܢ ܪܒܐ هرطقات ܕܐܢܝ ܗܡܘܢܐ ܝܢܐ ܒܡܠܦܝܬ̈ܐ ܓܠܛܐ. ܐܝܢܐ ܐܚܢܢ ܐܝܟ ܡܗܘܡܢ̈ܐ ܒܡܪܢ ܝܫܘܥ ܡܫܝܚܐ ܡܘ ܥܒܕܚ؟ ܐܬܚ ܟܐ ܬܘܬܫܚ ܟܬܒܐ ܐܝܟ ܕܡܪܝܐ ܐܡܝܪܗ ܩܬܢ. ܐܡܝܪܗ ܬܘܬܫܘܢ ܟܬܒ̈ܐ ܒܬ ܝܕܥܝܬܘܢ ܕܐܝܬܠܘܟܘܢ ܓܘܗ ܚܝܘܬܐ ܠܐܒܕ. ܒܘܬ ܕܐܗܐ ܘܠܐ ܬܘܬܫܚ ܘܚܕܪܚ ܚܙܚ ܡܘ ܝܠܗ ܒܐܡܪܐ. ܐܗܐ ܗܡܙܡܢ ܕܡܦܠܘܚܐ ܝܠܗ ܠܐܟܐ، ܗܡܙܘܡܐ ܝܠܗ ܒܘܬ ܡܘܕܝ، ܗܡܙܘܡܐ ܝܠܗ ܐܝܟ ܕܒܐܡܪܐ ܝܠܗ ܓܘ ܠܐܟܐ ܓܘ ܐܣܚܬܐ ܕܣܘܪܬ، ܣܘܕܢܬܐ ܡܘ ܝܠܗ. ܡܘ ܝܠܗ ܒܐܡܪܐ، ܒܐܡܪܐ ܒܝܕ ܕܝܗ ܗܘܐ ܠܗܘܢ. ܘܐܗܐ ܗܘܝܬܐ، ܐܗܐ بعربي، ܦܚܠܬܐ، ܒܠܫܢܐ ܓܪܝܟܝܐ، ἐγένετο، ἐγένετο، ܝܥܢܝ ܡܥܢܝܐ ܕܝܗ ܗܘܐ ܠܗ، صار، ܠܐ كان، صار. ܩܡܘܕܝ ܐܗܐ ܗܡܙܡܢ ܐܢܢܩܝܬܐ ܝܠܗ؟ ܐܗܐ ܗܡܙܡܢ ܐܢܢܩܝܬܐ ܝܠܗ، ܝܥܢܝ ܡܕܘܥܐ ܝܠܗ ܕܠܝܬ ܗܘܐ ܡܢ ܩܕܡ ܥܕܢܐ ܡܢܕܝ مادي. ܐܗܐ ܡܢܕܝ مادي ܐܘܢ ܗܘܐ ܠܗ ܐܚܟܝ ܒܗܡܙܡܢ ܕܡܠܬܐ ܕܝܗܘܐ ܐܘܢ ܫܪܫܐܝܬ، origin، ܕܝܗܘܐ ܐܘܢ ܒܐܝܬܘܬܐ ܕܝܗ، ܒܐܨܠ ܕܝܗ، ܒܟܝܢܐ ܕܝܗ، ܝܗܘܐ ܩܝܡܐ ܘܝܗܘܐ ܡܬܘܡܝܐ ܘܝܗܘܐ ܐܒܕܢܝܐ، ܐܘܢ ܒܡܠܬܐ ܕܝܗ ܐܝܕܢ ܐܡܝܪܗ ܐܗܐ ܡܢܕܝ ܗܘܐ ܠܗ، ܗܘܐ ܠܗ. ܫܩܠ ܠܗ ܫܘܦܐ، ܫܩܠ ܠܗ ܐܝܬܘܬܐ، ܐܝܢܐ ܩܕܡ ܥܕܢܐ ܠܝܬ ܗܘܐ. ܒܘܬ ܕܐܗܐ، ܐܗܐ ܗܡܙܡܢ، ܐܝܕܢ ܒܐܬܝܐ ܝܠܗ ܒܫܩܠܐ ܫܘܦܐ ܓܘ ܐܝܬܘܬܐ. ܠܐܟܐ ܡܘ ܝܠܗ ܥܒܕܐ، ܠܐܟܐ reverse contrary ܥܒܕܐ، ܥܠ ܡܘܕܝ؟ ܥܠ ܟܠܗ ܕܐܢܝ ܡܠܦܢܘܝܬ̈ܐ ܕܦܝܠܣܘܦܝܬ̈ܐ، even ܬܘܕܝܬ̈ܐ، ܒܫܡܛܐ ܝܠܗ، ܒܬܠܚܐ ܝܠܗ ܘܡܕܘܥܐ ܝܠܗ ܐܝܬܘܬܐ، existence، ܕܐܗܐ universe، ܕܐܗܐ ܟܠܗ ܚܝܘܬܐ ܕܐܚܢܢ ܒܚܝܐ ܝܘܚ، ܦܝܫܐ ܝܠܗ ܩܝܡܐ ܡܢ ܕܗܝ ܗܡܙܡܢ ܕܦܠܛ ܠܗ ܡܢ ܐܠܗܐ ܒܝܕ ܡܠܬܐ، ܘܡܠܬܐ ܐܘܢ ܐܝܕܢ ܗܘܐ ܠܗ، ܐܝܕܢ ܒܐܡܪܐ ܗܘܐ ܠܗ ܟܠ ܡܢܕܝ، ܟܠܗ ܡܢܕܝܢ̈ܐ ܒܝܕ ܕܝܗ ܗܘܐ ܠܗܘܢ. ܕܠܐ ܕܝܗ ܠܐ ܝܠܗ ܗܘܝܐ ܗܝܟ ܡܢܕܝ، ܡܢܕܝ ܝܠܗ ܗܘܝܐ. ܡܘܚܒ̈ܝ، ܐܢܐ ܣܪܣܬܘܝܬ̈ܐ، ܐܝܕܢ ܐܬܚ ܐܚܢܢ، even ܐܕܝܐ ܓܘ ܕܐܗܐ ܕܪܐ ܙܘܕܐ ܡܢ 175 ܫܢ̈ܐ، ܐܝܐ theory ܕevolution، ܕܝܠܗ نظرية التطور، ܕܡܓܕ ܫܩܠ ܠܗ ܚܕ ܫܘܦܐ ܕܡܘܥܒܪܗ ܓܘ ܬܚܡܢܬܐ ܕܪܒܐ ܓܘܢܩ̈ܐ ܘܚܡܬ̈ܐ ܐܕܝܘܡ ܝܘܡܐ، ܕܐܢܐ ܠܝܬ ܠܗܘܢ ܐܣܘܪܐ ܒܡܪܝܐ ܗܠܒܬ، ܐܢܐ ܗܡܘܢܐ ܝܢܐ ܒܕܐܗܐ theory. ܘܐܗܐ ܕܡܓܕ ܐܝܕܢ ܒܐܬܝܐ ܝܘܚ ܒܩܪܝܐ ܝܘܚ ܒܣ ܕܝܗ، ܒܚܙܝܐ ܝܘܚ ܕܐܟܝ ܒܪܢܫܐ ܒܡܛܝܐ ܝܠܗ ܥܠ ܚܕܐ ܬܚܡܢܬܐ ܡܚܙܘܝܐ ܝܠܗ ܩܬܢ ܕܐܗܐ ܚܝܘܬܐ ܕܐܢܝ ܗܡܘܢܐ ܝܢܐ ܒܝܗ، ܐܬܝܬܐ ܝܠܗ ܡܢ ܚܕܐ ܚܝܘܬܐ ܕexploded، ܝܗܘܐ ܚܕ انفجار، Big Bang ܗܘܝܬܐ ܝܠܗ. ܘܐܗܐ ܕܡܓܕ ܝܠܗ ܚܕ theory ܪܒܐ ܪܒܐ cheap، ܠܝܬ ܠܗ ܗܝܟ ܚܕܐ ܣܒܬܘܬܐ ܫܪܝܪܬܐ، even ܚܕܟܡܐ ܡܢ ܕܐܢܝ ܡܠܦܢ̈ܐ ܕܐܗܐ theory ܕܥܪܗ ܘܡܘܕܝ ܠܗܘܢ ܕܐܗܐ ܡܢܕܝ ܠܐ ܝܠܗ ܫܪܝܪܐ. ܡܣܒܒ ܡܐܝܟܐ ܐܬܐ ܠܗ ܐܗܐ material؟ ܡܣܒܒ ܐܢܝ ܡܘ ܝܐܡܪܝ ܗܘܘ؟ ܝܐܡܪܝ ܗܘܘ ܐܝܬ ܗܘܐ ܚܕ material، ܐܝܬ ܗܘܐ ܚܕ مادة، ܟܡܐ ܕܗܘܐ ܠܗ compress، compress ܝܥܢܝ مضغوطة ܪܒܐ، ܡܘ ܗܘܐ ܠܗ؟ ܒܐܡܪܐ ܗܘܐ ܠܗ ܐܗܐ force ܥܠܗ، ܟܡܐ ܕܗܘܐ ܠܗ force ܥܠܗ، ܡܘ ܗܘܐ ܠܗ؟ ܗܘܐ ܠܗ explode، ܦܩܥ ܠܗ. ܒܐܡܪܐ ܗܠܒܬ ܗܘ ܡܢܕܝ ܕܦܩܥ ܬܠܚ. ܐܝܢܐ ܠܐܟܐ ܒܐܡܪܐ ܐܗܐ ܡܢܕܝ ܕܦܩܥ ܠܗ، ܒܐܡܪܐ ܥܒܕ ܠܗ produce ܐܗܐ universe. ܙܐ، ܝܥܢܝ ܡܢ ܕܐܗܐ chaos، ܡܢ ܕܐܗܐ فوضى، ܒܐܡܪܐ ܗܘܐ ܠܗ ܐܗܐ order ܕuniverse ܕܐܚܢܢ ܒܚܝܐ ܝܘܚ، ܐܗܐ نظام كوني ܕܐܚܢܢ ܒܚܝܐ ܝܘܚ ܒܕܐܗܐ ܪܝܙܐ ܕܝܗ. Even، ܝܥܢܝ ܐܢܐ ܡܠܦܢܘܝܬ̈ܐ ܐܝܕܢ ܐܬܚ ܐܚܢܢ ܐܝܟ ܡܗܘܡܢ̈ܐ، ܐܬܚ step by step ܫܩܠܚ ܠܗܘܢ. ܚܙܚ ܒܦܫܝܛܘܬܐ، ܒܦܫܝܛܘܬܐ. ܐܝܕܢ ܒܚܙܝܐ ܝܘܚ ܒܐܬܝܬܐ ܕܡܠܬܐ، ܕܐܚܢܢ ܐܕܝܐ ܦܘܫܩܐ ܠܢ ܡܢ ܕܐܢܝ ܓܪ̈ܓܐ ܬܠܬܐ ܩܕܡܝ̈ܐ. ܙܐ ܐܝܕܢ ܐܬܝܬܐ ܕܡܠܬܐ ܥܠ ܦܬܐ ܕܐܪܥܐ، ܐܝܕܢ ܫܩܠ ܠܗ ܐܗܐ ܓܘܫܡܐ ܐܢܫܝܐ ܕܠܐ ܚܛܝܬܐ، ܡܘ ܥܒܕ ܠܗ؟ ܗܘ ܡܢܕܝ ܩܕܡܝܐ ܡܘܚܝܐ ܠܗ ܐܢܫ̈ܐ. ܡܝ̈ܬܐ ܗܘܘ ܩܡ ܡܚܝ ܠܗܘܢ، ܩܡ ܝܗܒܠ ܠܗܘܢ ܚܝ̈ܐ. ܒܪܢ ܠܗ ܥܝܢܬ̈ܐ ܕܐܢܫ̈ܐ ܣܡܝ̈ܐ. ܡܘܚܒ̈ܝ، ܗܪ ܐܢܐ ܒܣ ܝܢܐ ܩܬܢ، ܫܒܘܩ ܡܢ ܥܓܒܘܝܬ̈ܐ ܦܪ̈ܝܫܐ ܦܪ̈ܝܫܐ ܡܪܝܐ ܥܒܝܕܐ ܠܗ. ܐܝܢܐ ܐܝܕܢ ܐܬܚ ܟܠܚ ܩܡ ܕܐܗܐ ܣܪܣܬܘܬܐ، ܒܚܙܚ ܕܐܗܐ universe ܕܐܚܢܢ ܒܚܝܐ ܝܘܚ ܒܝܗ، ܝܠܗ ܚܘܬ ܚܕ order ܦܪܨܘܦܝܐ، ܝܠܗ ܚܘܬ ܚܕ order ܝܠܗ ܡܬܘܡܝܐ، ܝܠܗ ܚܘܬ ܚܕ order ܝܗܒܢܐ ܕܚܝܘܬܐ. ܒܘܬ ܕܐܗܐ ܐܝܕܢ ܐܚܢܢ ܗܡܢܚ ܒܚܝܠܐ ܕܗܡܙܡܢ ܕܐܠܗܐ ܕܝܠܗ ܓܘ ܡܠܬܐ ܕܝܗ، ܐܗܐ ܝܠܗ theme ܕܝܢ ܕܐܢܐ episodes ܕܐܚܢܢ ܝܘܚ ܥܡܘܟܘܢ، ܐܢܢܩܝܐ ܝܢܐ ܡܘܚܒ̈ܝ ܩܐ ܚܝܘܬܢ، ܡܣܒܒ ܐܗܐ teaching ܒܬ ܡܠܦ ܠܢ ܐܚܢܢ ܕܐܟܝ ܗܘܚ ܐܚܢܢ relate ܥܒܝܕܘ ܓܢܢ ܒܕܐܗܐ ܗܝܡܢܘܬܐ، ܡܣܒܒ ܐܗܐ ܝܠܗ the main goal ܕܐܗܐ episode، ܕܐܗܐ ܡܠܬܐ، ܕܡܘܕܝ ܝܠܗ؟ ܕܗܘܝ ܠܢ ܐܗܐ ܗܝܡܢܘܬܐ ܫܪܝܪܬܐ ܒܡܪܢ ܝܫܘܥ ܡܫܝܚܐ، ܕܝܠܗ ܗܘ ܐܠܗܐ ܫܪܝܪܐ، ܕܝܠܗ ܗܘ ܐܠܗܐ ܡܬܘܡܝܐ، ܕܗܘ ܝܠܗ ܩܝܡܐ ܡܢ ܡܬܘܡܝܘܬܗ ܗܠ ܐܒܕܘܬܗ، ܕܗܘ ܝܠܗ ܬܡܡܢܐ ܕܟܠ ܡܢܕܝ ܗܠ ܐܒܕ ܐܒܕܝܢ. ܐܡܝܢ. ܗܠܠܘܝܐ. ܡܘܚܒ̈ܝ، ܒܥܝܢ ܟܠܢ ܠܐܟܐ، ܠܐ ܒܥܝܢ ܐܙܠܢ ܠܩܕܡܐ. ܩܕ ܐܠܗܐ ܡܢܬܐ ܒܬ ܐܬܚ ܩܐ ܝܘܡܐ ܕܒܐܬܝܐ ܝܠܗ ܘܗܓܚ ܒܙܘܕܐ ܒܓܪܓܐ ܕ4 ܘܓܪܓܐ ܕ5 ܘܚܙܚ ܡܪܝܐ ܡܘܕܝ ܒܬ ܡܠܦ ܠܢ. ܐܕܝܘܡ ܝܘܡܐ ܚܕܪܝܐ ܐܢܢܩܝܐ ܝܠܗ ܕܝܕܥܚ ܕܐܗܐ ܣܪܣܬܘܬܐ ܕܡܪܝܐ ܒܓܠܝܐ ܝܠܗ ܕܐܡܪܐ ܝܠܗ ܟܠ ܡܢܕܝ ܒܝܕ ܕܝܗ ܝܠܗ ܗܘܝܐ، ܕܠܐ ܕܝܗ ܠܐ ܝܠܗ ܗܘܝܐ ܗܝܟ ܡܢܕܝ، ܡܢܕܝ ܝܠܗ ܗܘܝܐ، ܡܕܘܥܐ ܝܠܗ ܕܐܟܝ ܝܠܗ ܗܘ ܫܪܝܟܐ ܥܡ ܐܠܗܐ ܒܕܐܗܐ ܒܪܝܬܐ، ܘܡܕܘܥܐ ܝܠܗ ܒܐܝܬܘܬܐ ܕܡܠܬܐ ܕܗܘ ܒܗܡܙܡܢ ܕܚܒܪܐ ܕܝܗ ܦܝܫܠܗ ܗܘܝܐ ܟܠ ܡܢܕܝ. ܡܘܚܒ̈ܝ، ܕܡܓܕ ܐܚܢܢ ܐܝܕܢ ܒܟܠܝܐ ܝܘܚ ܩܡ ܕܐܢܐ ܣܪܣܬܘܝܬ̈ܐ، ܒܫܒܩܐ ܝܠܗ ܕܣܓܕܚ ܠܗ ܩܐ ܡܪܢ ܘܐܠܗܢ ܡܢ ܟܠܗ ܠܒܢ ܘܒܪܟܚ ܩܡܗ ܘܚܙܚ ܡܘܕܝ ܚܝܠܐ ܐܠܗܝܐ ܐܝܬܠܢ ܐܚܢܢ ܕܝܘܚ ܩܪܝܐ ܡܫܝܚܝ̈ܐ، ܩܕ ܝܕܥܚ ܫܘܦܐ ܕܡܫܝܚܐ ܟܡܐ ܓܘܪܐ ܝܠܗ ܓܘ ܚܝܘܬܢ، ܩܕ ܐܗܐ ܚܒܪܐ ܕܡܫܝܚܐ ܗܘܐ ܠܗ ܚܕ ܫܘܦܐ ܕܝܠܢܝܐ ܓܘ ܚܝܘܬܢ. ܕܡܓܕ ܡܘܚܒ̈ܝ، ܠܝܬܠܢ ܐܚܢܢ ܓܘ ܕܐܗܐ ܐܝܬܘܬܐ ܒܘܣܡܐ ܫܒܘܩ ܡܢ ܡܪܢ ܘܐܠܗܢ ܘܦܪܘܩܢ ܝܫܘܥ ܡܫܝܚܐ، ܐܘܢ ܝܠܗ ܐܘܪܚܐ ܘܣܪܣܬܘܬܐ ܘܚܝ̈ܐ. ܚܘܫ ܐܬܚ ܡܘܚܒ̈ܝ ܓܘ ܕܐܗܐ ܥܕܢܐ ܫܟܪܚ ܠܗ ܡܪܝܐ ܥܠ ܕܐܗܐ ܥܕܢܐ، ܘܗܘ ܕܡܚܘܒܐ ܝܠܗ ܐܗܐ ܚܝܠܐ ܕܡܠܬܐ ܫܪܐ ܓܘ ܚܝܘܬܗ، ܝܗܒܠ ܠܗ ܐܗܐ ܒܪܢܬܐ، ܝܗܒܠ ܠܗ ܐܗܐ ܚܝܠܐ، ܝܗܒܠ ܠܗ ܚܝ̈ܐ ܚܕܬܐ، ܚܘܫ ܐܕܝܐ ܛܠܒ ܡܢܗ، ܐܡܪ ܝܐ ܡܪܢ، ܝܐ ܡܠܬܐ ܕܐܠܗܐ ܡܬܘܡܝܐ، ܒܛܠܒܐ ܝܘܢ ܓܘ ܕܐܗܐ ܝܘܡܐ ܕܐܢܬ ܫܪܬ ܓܘ ܚܝܘܬܝ. ܫܚܠܦ ܠܝ، ܚܕܬ ܠܝ، ܒܪܢܝ، ܗܒܠܝ ܚܝ̈ܐ ܚܕܬܐ، ܩܕ ܥܒܕܢ ܪܙܝܘܟ ܐܝܟ ܕܝܠܗ ܒܫܡܝܐ ܐܘܦ ܠܦܬܪܐ. ܐܡܝܢ. ܡܪܝܐ ܒܪܟ ܠܘܟܘܢ ܡܘܚܒ̈ܝ، ܡܪܝܐ ܒܪܟ ܚܝܘܬܘܟܘܢ، ܡܪܝܐ ܡܦܠܚ ܠܘܟܘܢ ܗܡܫܐ ܩܐ ܚܩܪܐ ܘܬܫܒܘܚܬܐ ܕܫܡܗ ܩܕܝܫܐ. ܒܫܡܐ ܕܒܒܐ، ܒܪܘܢܐ ܘܪܘܚܐ ܕܩܘܕܫܐ. ܐܕܝܐ ܫܦܩܬ ܕܡܪܢ ܝܫܘܥ ܡܫܝܚܐ ܘܚܘܒܐ ܕܐܠܗܐ ܒܒܐ ܘܫܪܝܟܘܬܐ ܕܪܘܚܐ ܕܩܘܕܫܐ ܗܘܝܐ ܥܡܘܟܘܢ ܘܥܡܪܐ ܒܝܘܟܘܢ ܗܠ ܥܠܡ. ܐܡܝܢ. ܡܪܝܐ ܒܪܟ ܠܘܟܘܢ.